อาตาติยาไล่นาจินโตญิอิชีวะเจโลกมาโกยงจียาบาตาเตยามญาเยอซงอมะจินเซนญาโธบาตาเตยาโอเตวินยงจีโกกวยจาเดปุกกุริฮาไล่นาจินโตเลชีจาเดအဲ့လိုလိုင်းနာရှင်းလုံးတဲ့အခါမှာရွယ်ချက်ဆိုတာအမျိုးမျိုးရှိကြမှာပဲဘုရားဘာသာဝင်သူတော်စင်တွေထားရမယ့်ရွယ်ချက်နဲ့ပတ်သက်ပြီးတော့ဘုန်းကြီးတို့တွေစာပေကျမ်းကမှလာတဲ့အတိုင်းမှတ်သားပြီးတော့မင်္ဂန်တဲ့ရွယ်ချက်မျိုးနဲ့အာသာတရားကိုလိုင်းနာရှင်းသုံးဖို့လိုအပ်တယ်လောကမှာဘာသာတရားဆိုတာအမျိုးမျိုးရှိတယ်ပေါ့ဒီကနေ့ခေတ်မှာထင်ရှားနေတဲ့ဘာသာကြီးတွေလို့လူများစုယုံကြည်ပြီးတော့လိုက်နာကျင့်သုံးနေကြတဲ့ဘာသာတရားတွေဘာသာတရားရဲ့အဆုံးအမကိုလိုက်နာကျင့်သုံးကြအဲ့တော့အဆုံးအမဆိုတဲ့အထက်မှာကမ္ဘာရဲ့ဘာသာတရားကြီးတွေကိုလေ့လာပြီးတော့ကြည့်မယ်ဆိုလို့ရှိရင်ပေးတဲ့ခြားခြားလိမ့်လာသုံးသပ်ကြည့်လို့ရှိဘာသာတရားတွေဟာအခြေခံအနေအချင်းကိုချင်းသီလအတိုင်းအတာလေးတစ်ခုလမ်းညွှန်မှုပြုကြတာများတယ်ပေါ့အခြေခံကိုချင်းသီလကောင်းရေးကိုဦးစားပေးပြီးတော့ဟောတဲ့ဘာသာတရားတွေကအလုံးများတယ်အဲ့ဒီအခြေခံကိုချင်းသီလဆိုတာတောင်မှပဲကိုချင်းတိလန်းတို့သတ်မှတ်ထားတဲ့အရာတွေဟာအချုပ်ဘာသာတရားတွေရဲ့အဆိုအရဘုရားမြတ်စွာဟောကြားတဲ့တရားဓမ္မတွေနှိုင်းရှင်ကြည့်မယ်ဆိုလို့ရှိရင်ကိုချင်းတိလန်းပြည့်ပြားမှုတွေကိုကိုချင်းတိလန်းတစ်ခုအနေနဲ့သတ်မှတ်ပြီးတော့လိုက်နာရှင်းသုံးနေကြတာရှိတယ်အခြေခံစဉ်ကိုချင်းတိလန်းမြတ်ကိုလည်းညမှုပြုတဲ့ဘာသာတရားတွေကလောကမှာအများကြီးပဲ။တဏှာဝုကလွတ်ပြီးတော့ဆင်းဒုက္ခတွေအလုံးချုပ်ငြိမ်းတဲ့နိဗ္ဗာန်ကိုမျက်မှောက်ပြုနိုင်တဲ့လမ်းစဉ်ကိုချမှတ်ပြီးတော့ပြီးနိုင်တဲ့ဘာသာတရားဆိုတာဘုရားမြတ်စွာဟောကြားတဲ့ဘာသာတရားတစ်ခုပဲရှိတယ်။ဇန်တဲ့ဘာသာတရားတွေဟာဖန်ဆင်းရှင်ရဲ့အလိုတော်ကြောင့်တိုင်းနာချရတာပဲဖြစ်မကောင်းမှုအကုသိုလ်တွေလုပ်တယ်လောကမြာအကုသိုလ်တွေဟာဖန်ဆင်းရှင်ထံဝန်ချတောင်းပန်ပြီး confession လုပ်လိုက်တာနဲ့ဘုရားသခင်ကခွင့်လွှတ်လို့ရှိရင်အားလုံးဒီအကုသိုလ်တွေအပြစ်ဒဏ်တွေမခံရဘူးလို့လွယ်လွယ်နဲ့ယုံကြည်တဲ့ပုဂ္ဂိုလ်တွေအနုံတရားများတယ်အဲ့ဒီလိုခွင့်လွတ်လို့အရာခတ်သိမ်းဟာဖြစ်နိုင်သလားမဖြစ်နိုင်ဘူးလားလို့စဉ်းရင်းစဉ်းစားပြီးတော့ကြည့်တဲ့ပုဂ္ဂိုလ်ဟာအမှန်တမ်းမှရှားတယ်ကွန်ဖက်ရှင်လုပ်ရုံနဲ့မကောင်းမှုဒုစရိုက်တွေအကုသိုလ်တရားတွေရဲ့အကျိုးဒုက္ခရောက်မှုမှလွတ်ကင်းတယ်ဆိုတာတဘွားတာဆိုလို့ရှိရင်တော့ဖြစ်ကောင်းဖြစ်နိုင်တယ်လောကလူတွေလှုပ်ထားတဲ့ဥပဒေဆိုရင်လွတ်ငြိမ်းချမ်းသာခွင့်ပေးတယ်ဆိုတာရှိကောင်းရှိတယ်အဲ့ဒီလွတ်ငြိမ်းချမ်းသာခွင့်ပေးတာတောင်မှပဲဆိုင်ရဆိုင်ရပြစ်မှုရဲ့အပြစ်ထံခံစားနေရသေးတာအပြစ်ထံပေးတဲ့လူမရှိလို့အပြစ်ထံကလွတ်နေလင့်ကစားသူရဲ့စိတ်ထဲမှာစိတ်ဓာတ်ဖြည့်ဆင်းမှုဆိုတဲ့အပြစ်ဒဏ်တဘာဝကပေးတဲ့အပြစ်ဒဏ်ကိုတော့သူခံရတာဘုရားမြတ်စွာဟောကြားတော်မူခဲ့တဲ့အကုသိုလ်ကံရဲ့အပြစ်ဒဏ်ဆိုတာလူကပေးတဲ့အပြစ်ဒဏ်မဟုတ်ဘူးတဘာဝကပေးတဲ့အပြစ်ဒဏ်သာဖြစ်တယ်လူကအပြစ်ပေးတဲ့အပြစ်ဒဏ်မျိုးကိုမဆုံးလို့တဘာဝပေးတဲ့အပြစ်ဒဏ်ကိုတော့
มีดูดูเดียวกันมาแต่บ่าวก็ปีละเช่นเดียวกันมีดูดีอุเดียวกันมาเว้นปีละอามาคันปีคนเราจะลบไปไหนมุสามาเช่นไหนเอริมาเช่นไหนนะกูเช่นไหนเนี่ยลูกสมัยปีละยงจีเมย์สโลชินเนาะแต่แกพี่ท่านข้างหน้าอะไรเช่นมาแกเต็มไปด้วยสิมาโอ้โหพระมิจฉาหัวใจเราไม่เกเรอดาหิอัตโนนาทอมิมิดีดาเลยมิมิเยกูเวียพี่ดีด้วยจังกูก้าวไม่ก้าวไปมาไม่ยุ่ยสุดากูก็เลยก้าวฉันต้องยิงหาเอ็มดามันเล็ดด้วยเล็ดจ้าเล็ดด้วยจ้าเนี่ยกูรู้แค่เรื่องพิจารณาสุราดูดีมาเพราะว่าตอนนี้ยามาเช่นเลยใช่ไหมอาม่าอยู่ในสุราดีกว่าลูกเหตุจาร์เขาหน้าเลยลูกทามเองเขาหน้าเลยลูกมีทามอาม่าเลยลูกมีลูกเสียทุกอาม่าเย่พิจารณ์กูแต่บางวันก็แทงขั้นลูกขายอะไรสุราเอ็มดามาเทียนชาพระเจ้าเลยแล้วก็มาที่ว่ามาเปล่าก้องลงนินดีสู้จู่ขันจานี่อะไรปุ๊กุลีแต่ว่าว่าก็ขึ้นมาเลือดขึ้นมาเลือดดีด้วยจ้ะที่พิจารณาอยู่ขันจานอะไรแล้วที่ว่ามาพิจารณาไปแล้วไม่ฮู้ผู้ก็ตอนนั้นมาออนไลน์พิจารณาอากุตุกันอากุที่ใครเล่นหาสิ่งอะไรบ้างไอ้เรื่องกูไปเดียวกันลาบีร์พี่บ้าปกติดูเดียวกันนี่ลาบีร์พี่พี่ที่อารมณ์ลุงยิ่งชนะคนผิวเรนลุสุดาพี่นายบ้ามาลาพี่นายมุมาพี่นายลุเบใช่ยังใช่ยังอะไรลุลุงยิ่งคนก็เป็นเช่นลุลุจิตเห็นดีกับคนลุเดียสุดเลยบ้าดาวกูเบจาร์เลยปกติฮาเลยเบลูกหายาวนี่จาร์อะไรยาจีเบเราไปพยายามที่จะยงจียงจีจีนิวกูซากูซาแต่ภาวะก็ทางแค่ทางหรอกตุลุไปรู้มาตอนนั้นไหนอย่างไม่บอกแต่ภาวะที่ย้ายกันที่ย้ายจุดที่ย้ายก็รู้ไปรู้มาช่องไปรู้ไม่อยากพูดสุดทีนี้เด็กด้วยเมียเนี่ยอาเป็นไล่ปีเราชิมเฉยนอนเช่นชาเลยตุลุโลกันดูดีกันนอนเช่นชาเราโก้เล่มขามันเนี่ยไอ้ตัวเองเนี่ยอภิญญาเนี่ยเล็กขันยงจีจาระก็ไม่ได้มามีอะไรก็พอไปลุดิลุมีอะไรเราลุสอดูได้มาสินสานยันสุระไม่ได้มาอาเนรแต่จะบอกยศวิญญาณเก่งกว่าเราเนี่ยก็แต่มาเด็กที่มันยังบ่ยึดชีเร่อดีตยังหาไม่ได้มายึดยึดชีเร่ลุทุกฟ้าว่าพอจะรับชิดอามันเดียวก็ตีบุสุเลยอามันมีบุสุเลยตามาดีที่ไม่ใช่เวเนอามาได้กูยังไงมาไม่ฮู้ผู้ถ้าจะบอกอามันยังยังกูมีนิดหนึ่งมาที่สองไหนมามาเรียนชั่วช้านี่เด้ออาวุธเวียนจามุไม่เพี้ยนเด้อชั่วจังสิริอมุไม่ใช่เด้อยาเรกูเล่มขันไม่มาเพี้ยนเด้อแล้วก็ดูเรียกมามากางงามเส้นสานไหนมีแต่เจ้ามามากางงามมีเนียบุมามากางามมีนี่ด้วยจ้ะอามาโกอามันเทนเนอามาโกอามาเทนอามาเทนพี่ก็ทุบันดาเดียร์เสวุมาเรียวไล่หน้าเช่นตรงพี่ก็นี่จ้ะเนี่ยเออเรื่องไล่หน้าเช่นตรงเนี่ยเทมเองอากาศป่าลุชินเนาะเกาเนี่ยจู่ยาจะมาไหมมาเกาโกเกาลุพี่ก็ฮอร์เรพันดาเดียร์โกไล่หน้าเช่นตรงมีวิสุลุชินนับเสวุมาพวามานิมมอนยายามาไปเช็ดเด็กบอกพาไปเลยรู้สึกดีในชีวิตเราสุดเลยแต่บางวันเดียร์จีฮะเจ้าเนี่ยรู้มายามาไม่ยากเบคิเบคากาลาเวพิพิกรรมนี้ยามาลุสุดเลยตลอดออกกรรมฮะไปรู้มาเจ้าเนี่ยไม่ยากแล้วรู้มาการเดียร์มาใช่ยังเจ้าเนี่ยสุดเลยคนที่ชินนี่ชีโดเลยเวเป็นมะเจ้าเดียวเนื้อสับยาก็ฮอดาระอากุตุมันรู้สิตาวิสะพิชิเดทุกขวิปากะเชื่อเดจูทุลุเดกุตุมันรู้สิอนาวิสะพิเกเนทุกขวิปากะชนะโรจูทุลุเดลุสะต
ถ้าแต่ล้อไม่ช่างกูพบยาละยาสอบยาก็ถ้าก็คุดูถ้าก็อาคุดูพิเศษถ้าก็คุดูพิเศษถ้าก็มะก้ามุพิเศษลูกทีลูกมะก้ามุลูกแต่มาปีเลยจะบ่มีมะฮุบุไอ้สิ่งกูยาสอบยาตะเก่งกูเนี่ยก็พอทุบปีแล้วเจาะมีปูราฮะพยาพันเซนลูกปูรามะฮุบุตบ่าวะก็ปูราไอ้นี่ปูเนี่ยมีโตั้ถิ่มเลยส่วนปูเมหลอมเลยสรตู้เยรสัพเพาะอโจเตยาเวพอเอไอ้อะမျိုးကိုตบาวะก็ไปได้จิตท่านดูตาเดียวกันนี่ဝင်ပြီးတော့ခွင်လွတ်တယ်သို့မဟုတ်တကိုးရှင်တယောက်ကနေခွင်ပြီးတော့ဝင်ပြီးတော့ခွင်လွတ်တယ်ဆိုတာမဖြစ်နိုင်တဲ့အရာတစ်ခုပဲသို့တော့မဖြစ်နိုင်တော့လည်းပဲလူတွေဟာအလွယ်လန်းကိုလိုက်ကြတယ်လေကိုအားကိုကိုရမယ်ကိုလို့ကိုလုံးရမယ်ဆိုတာကြတော့လူတွေကပြင်းကြတယ်ပြင်းတော့ကက်တင်မယ်ဆိုတဲ့ပုဂ္ဂိုလ်နောက်လိုက်ကြတာဒီကနေ့ခေတ်ပဲကြည့်အေးဒီတလုံးလေးဆောင်ထားရင်ဒီလက်ဖွဲ့လေးဆောင်ထားလို့ရှင်စီးပွားဥစ္စာတွေတိုးတက်တယ်နော်သိတိပြီးတယ်ဆိုတဲ့နောက်လိုက်နေကြတာအများကြီးပဲဒါကမြန်မာပြည်မှာဖြစ်တဲ့နမူနာလေးတစ်ခုကိုပြောပြတယ်။ယုံကြည်မှုရဲ့နောက်ကိုလိုက်နေကြတယ်။တကယ်ရတာမရတာမဟုတ်ဘဲနဲ့ဒီလိုယုံကြည်မှုလေးနဲ့လိုက်။အဲ့လိုလိုက်ကြလို့ပဲလူတွေကမစဉ်းစားကြလို့တစ်ချိန်တစ်ခါတော့အခုချိန်တော့သိခင်စားတော့ပါဘူးထမရဲ့ဘာပြောင်းတော့ပါပြီနဲ့သူက။တစ်ချိန်တော့ဟိုထိုင်းနိုင်ငံဆက်သွယ်လာတဲ့กุเสร็จละแช่ทีဆိုတာ၄လို့ဗမာပြည်မှာဖြစ်နေတဲ့နှလုံးทีဆိုတာ၄နံပါတ်ပေးတဲ့ပုဂ္ဂိုလ်ညုံညတာပဲလေနည်းနည်းလေးစဉ်းစားလိုက်ပေါ့ဒီနံပါတ် तू သိရင် तू ပဲထိုးမှာပေါ့အဲ့တော့သူ့ဘာ तू ဘာဘယ်လိုမထိုးသလဲသူများကိုဘာကြောင့်ထိုးခိုင်းသလဲအဲ့ဒီနောက်လေးစဉ်းစားလိုက်ရုံနဲ့ပဲဒီဟာမဟုတ်ဘူးဆိုတာထင်ရှားတာပေါ့သို့တော့ကျောင်းတဲ့လူတွေကယုံနာပဲလေအေးဒါကနမူနာကိုပြောပြဘာသာတရားတွေနဲ့ပတ်သက်ပြီးတော့လည်းဒီလိုပဲလက်တွေ့မကြတဲ့အရာတွေကိုလူတွေကယုံကြတာဟောဗုဒ္ဓမြတ်စွာကြတော့ဒါမျိုးမဟုတ်ဘူးသူဟောတဲ့တရားတွေဟာသောခါတမမကံကဟောထတာဖြစ်တယ်အရှိကိုအရှိတိုင်းလုံလုံဖြစ်တာကိုလုံလုံဖြစ်တယ်ကောင်းတာကိုကောင်းတယ်ဆိုးတာကိုဆိုးတယ်ကုသိုလ်ကိုကုသိုလ်အကုသိုလ်ကိုအကုသိုလ်ကဲတင်လို့ရရင်ကဲတင်လို့ရတယ်မရရင်မရဘူးဟောအမှန်တိုင်းဟောထားတာအဲ့ဒီအမှန်တိုင်းဟောထားတာဟာသောခတတကယ်အမှန်တိုင်းဟောထားတဲ့အတွက်သို့တော်အမှန်တိုင်းဟောတာဟုတ်ပြီမဲ့လို့နားထောင်ရတဲ့ပုဂ္ဂိုလ်လိုက်နိုင်ရတဲ့ပုဂ္ဂိုလ်ကကိုယ်တွေးမဖြစ်နိုင်ဘူးဆိုလို့ရှိရင်လေသိအကိုယုံကြည်ဖို့မကောင်းတော့တန်ဒိဋ္ဌိကောတယ်ကိုယ်တိုင်လည်းတွေ့ရှိနိုင်တယ်လို့လက်ခံယုံနေမဟုတ်ဘူးကိုယ်တိုင်တွေ့ရှိနိုင်ကိုယ်တိုင်တွေ့တာဘယ်လောက်ထိအောင်ဆိုင်ရမလဲဆိုတော့အက္ခာလိကောဆိုင်ဆိုင်เสียမလို့ဘူးအခုတိအခုချင်းအခုတိတယ်လို့ဒီလိုအဓိပ္ပာယ်မျိုးဟောထားတာနော်အဲ့တော့ဘုရားတရားတော်ကလက်တွေ့ဘယ်လောက်ကြတယ်အမှန်တမ်းလက်တွေ့ကြသူတို့အဲ့လိုလက်တွေ့ကြတဲ့တရားကိုလက်မခံဘဲနဲ့ညင်ပယ်ပြီးတော့နေတဲ့ပုဂ္ဂိုလ်တွေကလည်းကဘာမှအများကြီးပဲ။ဒါကြောင့်မို့လူတွေရဲ့ယုံကြည်မှုတွေဆိုတာအမှန်တမ်းမှထူးဆန်းတယ်။ဘာဖြစ်လို့ယုံကြည်လဲလို့ဆိုတော့အသိဉာဏ်ပဲ။မကန်စွာစဉ်းစားနိုင်တဲ့အသိဉာဏ်အမှန်တမ်းမှအရေးကြီး။သံသဇဉ်ညလို့ဆိုတဲ့စင်ချင်းတုံတရားဟာလူတိုင်းကမှရှိတယ်လို့မအောင်မေ့နေလေ။လောကမှာ educated လို့ခေါ်ကြတဲ့ပညာသင်ထားလို့ပညာတတ်နေတဲ့ပုဂ္ဂိုလ်တွေပဲဖြစ်နေကြတာဘာသာတရားနဲ့ပတ်သက်လာတဲ့အခါကျတော့ educated တူမဟုတ်တော့ဘူးဘာဖြစ်လို့လဲဆိုရင်စဉ်းစားနိုင်တဲ့အသိဉာဏ်ဘယ်သူကလွှမ်းမိုးထားတော့ဆိုရင် tradition ဆိုတဲ့ယုံကြည်မှုတွေကလွှမ်းမိုးထားတယ်ပေါ့အဲ့ဒါလို့ tradition တွေကြီးအားစေတွေဓာတ်တွေကနေပြီးတော့လွန်မိုးထားတဲ့အတွက်ကြောင့်ကိုယ့်ရဲ့အသိဉာဏ်ကိုသုံးချနိုင်ဖို့အမှန်တမ်းခရင်အမှန်တမ်းခရင်ဒီအတွက်ကြောင့်
那对家的脾气没家的脾气好的脾气没好的脾气这没来看为了用尽的家了。而且我们这个是生产年是比了出泡比出来的不够的是啊。这个对象是来的不够的要不然他们呢对吧没用尽来不够。那我们就是家族啊比不然ปฏิสระตุ้มยาปมายงจีระพระปิเสยตามาบุกุริฮะพระปิเสยโลกคนเลยตุ้มยอลุบยอหูยงยาญาเอตยารุติยามยาญาตัวลุตัวเดิมสิยาตัววิสิอัประปิเสยตุลวาบยอระมายงโนบุรุษสุริติทวิโนมายงนารงสุอติญญาเทมยาละกุฏิติลาเรอติญญาญาอัประปิเสยวิตาริสะปัตโตตถุตาระนิเชิงกุณฑิญาญิเวสัจจะเตยานาปีเดคมาตตวันဖြစ်သွားတော့ဓမ္မစက္ခုလို့ဆိုတယ်ဓမ္မအဋိညာရတဲ့အခါမှာအဲ့ဒီအခြေအနေမျိုးရောက်သွားတာเนาะအဲ့တော့ဘုန်းကြီးတို့တွေဟာအပ္ပပစ္စယဖြစ်ဖို့ရည်ကြီးတယ်သူပြောလူပြောနဲ့ယုံနဲ့အဆင့်ကိုလွန်မြောက်ဖို့ရည်ကြီးတယ်လက်တွေ့ကြမှာယုံကြည်နိုင်တဲ့အဆင့်ဒါအမတမ်းမှရည်ကြီးတယ်လို့ဆိုလို့အဲ့တော့ဘာသာတရားနဲ့ပတ်သက်ပြီးတော့လူတွေဟာလိုက်နာရှင်းသုံးတာဘာသာရဲ့ယုံကြည်မှုအားလျော်ဆိုအမျိုးကိုဆုံးနေအောင်ရှိတယ်ဒီကနေ့ထင်ရှားရှိနေတဲ့ကမ္ဘာဘာသာကြီးတွေရဲ့ရှင်းသုံးလိုက်နာခြားပုံတွေကိုကြည့်လိုက်မယ်ဆိုရင်လည်းဒါတွေအကုန်လုံးတွေ့နိုင်ပါတယ်အဲ့တော့ခေါင်းကြီးတို့ဒီကနေ့ဘုရားမြတ်စွာရဲ့တရားဓမ္မအတိုင်းမြတ်စွာဘုရားဟောပြောတဲ့တရားကိုလိုက်နာရှင်းသုံးမှုနဲ့ပတ်သက်ပြီးတော့မှတ်ကန်တဲ့ရည်ရွယ်ချက်ဆိုတာရှိရ။ဘာအတွက်တို့တွေဟာဒီဗုဒ္ဓမြတ်စွာဟောကြားတော်မူခဲ့တဲ့ဘာသာတရားကိုလိုက်နာရှင်းသုံးရတာလဲလို့ကိုယ့်ကိုယ်ဆန်းစစ်ဖို့လိုတယ်ပေါ့။ကျန်တဲ့ဘာသာတွေကသူတို့ရဲ့ဘယ်လိုရည်ရွယ်ချက်နဲ့ပဲလိုက်နာနိုင်တာတို့တွေကမှန်ကန်တဲ့အနေနဲ့တို့ဘာသာတရားကိုလိုက်နာရှင်းသုံးတာဟုတ်ကဲ့လားအဲဒီလိုဘာသာတရားနဲ့ပတ်သက်ပြီးတော့လိုက်နာရှင်းသုံးမှုဘယ်လိုပဲနှလုံးသွင်းမှဘယ်လိုရည်ရွယ်ချက်ထားမှမှန်ကန်တယ်လဲဆိုတာဟာဘုရားမြတ်စွာဘုရားထက်တဲ့အခါကလာတော့အဋိညာအလွန်ထက်မြက်ကြတဲ့ရှင်သာရိပုတ္တရာမထေရမြတ်ထိုရှင်သာရိပုတ္တရာမထေရမြတ်နဲ့ရှင်မဟာကုဋ္ဌိကလို့အမေးဖြေပြုထားတဲ့သုတ်တံလေးတစ်ခုကိုဘုန်းကြီးတို့မှတ်သားနာယူချင်မှာဖြစ်တယ်သုတ်ရဲ့နာမည်ကိုကုဋ္ဌိကသုတ်လို့ခေါ်တယ်ကုဋ္ဌိကဆိုရဲရဟန်းတော်တစ်ပါးဟာအမတန်မှခုခေတ်လို့ဆိုလို့ရှိရင်အမတန်အမေးမြန်းထူတဲ့ကိုတော်တစ်ပါးသူကလည်းရဟန္တာပုဂ္ဂိုလ်ဆိုတော့သူမေးခြင်းလို့မေးတာမဟုတ်ဘူး။ဘုန်းကြီးတို့တွေနောင်လုံးနောင်သားတွေမှတ်သားစေဖို့အတွက်မေးမြန်းတယ်လို့ပဲဒီလိုယူဆတာ။သူမှမေးခွန်းနေအမြဲတမ်းရှိတယ်။မေးခွန်းပု္ပ္ပစာဆိုတာဒီမေးကြပေမဲ့လို့အမတမ်းမှစနစ်ကြတဲ့မေးခွန်းတွေတန်ဖိုးရှိတဲ့မေးခွန်းတွေမေးဖို့ဆိုတာတော့လွယ်တာတော့မဟုတ်ဘူး။ခြေတွင်းကတော့မေးခွန်းမေးတာလွယ်တယ်လို့ဆိုတဲ့အယူဆနဲ့အမေးကြွယ်ကြောင်းတာအဖြေဖျားလောင်းဆိုတာကြွယ်ကြောင်းနဲ့ဖျားလောင်းလို့ဒီလိုပြောကြတယ်။ဆိုတော့ကဲစဉ်းစားကြည့်သမ်းပါ။ကြွယ်ကြောင်းမှာမေးတဲ့မေးခွန်းဟာဘယ်အဆင့်မေးပါတော့။ဘယ်နားမှာကြွယ်ကြောင်းလို့ရလဲဆိုမေးခွန်းပဲရှိမှာပဲပေါ့။နော်လေးနဲ့တဲ့မေးခွန်းကိုသူဘယ်မေးတတ်မလဲ။အဲ့တော့မေးခွန်းမေးတယ်ဆိုတာလဲဒီချင်းရှိတဲ့ပုဂ္ဂိုလ်ကမေးတယ်ဓမ္မလေးနဲ့တဲ့မေးခွန်းဖြစ်တယ်ပေါ့အခုဒီရှင်မကုဋ္ဌိကဆိုတာရဟန္တာတော်ရဟန်းတွေထဲမှာရဟန္တာပုဂ္ဂိုလ်ကြီးတဆူပဲသူကသာဝတိပြည်ကသူ့ဖခင်ကတမန်ပုဂ္ဂိုလ်မဟုတ်ဘူးဗြဟ္မဏပန္ဒိတ်ထဲမှာနာမည်ကြီးတဲ့အတ္တလာယနာဆိုတဲ့ပုံနာပညာရှိဒီအတ္တလာယနာဆိုတဲ့ပုဂ္ဂိုလ်အကြောင်းပြုပြီးတော့မြတ်စွာဘုရားနဲ့တွေ့ဆုံဟောပြောထားတဲ့အတ္တလာယနာသုတ်တံဆိုတာရှိတယ်။ဒ
แต่ช่วยอัตตาลายนะดูเลยพัดเด็กบ่เนาะเออสาก็อัตตาลายนะสุดาตัวรู้เย่อนุเอ็นนามเอเดคุเนนามเอขอทาร์เร่บรามณะปันเดปัญญาสีปุกุตุสักชั่วหนึ่งเอเยเรกะไปเรียนตัวมุ่งมุ่งไปกันยาวตั้มยาวปีรอตัวรู้เช่นมันนะอัตายวัยงาลีบีวาร์ปุกุตุเองไงไงลีเนี่ยตัวรู้เข้มมาเป็นใจอะไรไปได้จานเลยตั้มยาวเด็กปุกุเลยไอ้ที่ปุกุกุยันสอบยานเนี่ยเช่นปีนี้เราสกัดพิอภูปูนารีกายุ่ยจัดพระมนารีกายุ่ยจัดเลยเป็นกิจสามาตุรุยันสอบยานเนี่ยมีรันเช่นปีนี้ชีวิตเลี้ยงสุนัขมายันสอบยานก็สังขุตโอลานาเอเนียนังกามาดีกันที่อ่ะที่สันเนปัตเตเจจตนาสีเดียวกันกาสต์ซิสตันลูกขอเหตุที่สนิทที่อ่ะที่กันที่อ่ะพร้อมมูทาร์เราไหมเอเนียเอาด้านซ้ายสันนิษฐานสูตรเช่นอันตัดเชื่อมไม่ที่อ่ะไม่กันยาเรปุกุรีพี่ลูลูเจนตัวใหญ่ตอนเนี่ยเช่นไปขันท่าเรปุกุรีเอเนียมาไม่อาชีพสันนิษฐานลูกขอเหตุเอริสันเนียวเขาสอนวิโรบุรบดาเรตัวนั้นดาวดังฮัมเบิร์กาสวาสิดูว่าสันเนียเมเอร์อินเดียนั่งมาบุรบดาเรศีเรศีเรเนี่ยพิโอจ่าเอริปกุเรียสามีนี่ก็ดูยามบัดวันลูกบุรบดาเรวิ่งขู่เรตบอกไปสิน้องบุรบดาพี่วิ่งขู่จ่าหัวดูยามบัดวันมุดรู้อันตัดเชื่อมเอริลูมาที่ยามากันยาเร่ฉันนี่นี่ไอ้มาอัตลายน่าสุดเลยที่เช่นนั้นปัญญาเดียวฉันเนี่ยปัตเตนลานุสิงยศพิยาเย่สาวดังปาเลลุสิงสาตุวันิตุทิสาตุวันนาตุทิสาตุวันนาสุดาอเมียวสัตเลี้ยมิวกุสาตุวันนาคดียาซาเจมนาซาเวดาซาตุดาซาลุสุบิโรทีนี้เราเอ็นยามาดีเด็ดเอามีอะไรบ้างขึ้นทาร์อามิวมิวขึ้นทาร์แต่ยาสอบยาเลทเดิมว่าที่กัสต์ซิสเต็มมาดีเลี้ยมิวขึ้นชาตมาทาร์คดียาสุดเลยมิวมิวเจมนาสุดเลยปูนามิวเวดาสุดเลยกุนเดลเลลูมิวตุดาสุดเลยตุเซียมิววิอาวิสาริลูอาร์เอมิวลูอะไรลูตุมิวตัมมาทาร์เลทเดิมตูรู้ว่าบลูซูดเลลุสินเจมนาเรกาพระมนัสสัชีเดปุกุดานเนชุเซเนมิมยัตเตจันเนปุกุเรกาคดียาสาเพพิพิวิตาสาเพพิพิตูราสาเพพิพิเจมนาสัตเตนิจาวิโรตูโลจุยปิวามะปุกุเรจิเพตูรู้สัตเตสินเจนไนเนตูรู้เวทัตตันจาเมนามวะเลกาวะตูรีหาตูรู้เวยาวเมลุตูรู้ฮะจะมาเมียนี่เองขันเวงอ่ะมวยล่ะเรปุกุรีลูกทีลูกจะมาเมียนี่อ่ะพันเซนสิดีพระมนาวาระอย่างนี้จะมาเมียนี่อ่ะพันเซนสิไอพันเซนสิปุกุอ่ะดีมวยพ่อไล่ถ้าจะมาลูดีตูรู้ซะอารมณ์เมียนี่เดือดลูกทีลูกอยู่ซะยศวิญญาณก็รู้เอร่าหัวลงว่าเงียบไปเล็ดด้วยไม่ได้จ้าเลยสักอาวุธเดียวเมนูจะมาเมียนี่ก็มวยเรื่องลูกมาเดียวเนี่ยจะมาเมียนี่ก็ขันเวงอ่ะป๊อปยาวป๊อปว่าเรื่องลูกมาเดียวเนี่ยน้องก็มาเทนินชาชาที่ปูนี้มาเลยโกงสาวนี่ถ้าเมียตันเนี่ยที่สักอาวุธเดียวเราต้องเนี่ยบอกเขาเดินเลยมวยนะตัวปูนี้มาเลยอ่ะมวยนะไปเลยดูโลเวมวยนะจันเนปกุริมวยนี่ก็ได้มวยนะก้าวเงี้ยจ้าลาระมาหมดละเอร่ามาหุบไปไม่รู้ดีหาหุยงจีนี่ทำไมยศพยาก็อารมณ์เยอะละอีปุ่นนี่มาเรียกมวยเรศุระไม่ได้มาทิ้งชายแต่เนี่ยพัฒน์ลูกจะมาไม่ยี่ขันเวงมวยเรลูกเยอะทำไมแต่ละวันอยู่ที่ชิบูสุบียศพยาก็ไปรู้ตั้งมาตั้งเลยสิจะมาด่าเวพีพีขัดยาเวพีพีเวด่าเวพีพีตู่ด่าเวพีพีก้าวหน้าเลยก้าวเนี่ยมาก้าวหน้าเลยเดี๋ยวลูกมาก้าวมุ้งเนาะกูจะเลยลูกเราลูกก้าวอ่ะกูจะเลยลูกจะลูกไป
ทีละเวทแต่มาไอ้ท่านยังบอกลูกยังทราบว่าเราที่อย่างนั้นด้วยจารุงสิแกสั่นลิ้มอยู่มาสีเรื่องกูขัดยาสั่นสีเรื่องกูว่ามีมวยเลยมีดาวถามไปเจ้ามันสั่นสีเรื่องกูว่ามีมวยเลยมีดาวถามไปเวทสั่นสีเรื่องกูว่ามีมวยเลยมีดาวถามไปตู้ดาสั่นสีเดเอาดังตาก็มีมวยเลยมีดาวไอ้ที่ตัวมวยเนี่ยมีเลยยาววาวจีนตัวมีอะไรไหมถามยาสับยาเล็ดด้วยเล็บยามาทุชาบูสุราตัวเล็บถ้าวจีดงว่าทุชาบูมีสิไอ้ดอกก้าวหน้าเล็บได้บ่กูว่าก้าวหน้าเลยสันเนปามามาใช้มือสูบีโอสัตว์วันนี้ตัวที่สันลิมิโอสโลงหาเส้นเจนไนเน่ก้าวยาดูดียาวไนเน่ก้าวหน้าเจนก้าวหน้าเจนไนเน่มาก้าวหน้าเจนมาก้าวหน้าเจนทีลูสกัดพยานบีโร่พยานพยานเนี่ยที่อัตลาเนี่ยน่าน่าสงสารดูพระบาทพระเจ้าน่าสงสารดูยังว่าเราดูชมบีบีโร่พระบาทพระเจ้าเอริลูที่อัตลาเนี่ยน่าน่าไปเอาพิวบีโร่สันดาวดีสุดเลยปุ่นิมาเจ้าเนี่ยเอาจ้าบีเด็กมามวยลาเรตาเลยฮะคุณดิฉันมาคุณที่กับเจ้าตู้ตาเลยเว้ยพระบาทพระเจ้าตาตาบ่าวเวบีโร่ยังบิวเลยเอ็มดามันยันเทเดปกุพเชล่ะเชมหากุฏิกาเลยเอริเชมหากุฏิกาเนี่ยเชนตาริบุตรกาโร่เช่นยังเปียนันเดียสุนุยเรตตุตันนี่ตอนนี้มีอะไรสิตอนนี้มีอะไรสิเอริตอนนี้มีอะไรตุตันนี่เด็กละทีนี้เนี่ยเอริกุฏิกาตุสุพาดาเดียไรนั่นฉันต้องมุ่งเน็ตปัตเตอร์บีโร่ส่วนวิถาเร่ตกคนเดียวกูโอ้ยรู้ดีไหมจ่ายอะไรบ้างเอารถเอาไว้ดีมาฉันนั่งรีบดูรารุฉันมากุฏิการุนับบาสูงด้วยจาระข้ามาว่าไม่กูนี่มีไม่กูเซมิวมีอะไรอันนี้ว่าต้องนู่นเนี่ยสิกล่าวงั้นยศวพิยาเยธรรมะจะมาสรียาลุสุเรยาต่อเชิงอุเชนะบาด้วยเชนะเลยสุเรไม่พงเมเอริไม่กงเนลละเอรับจะมาสรียาสุเรต้องพงยิ่งว่าดีขึ้นเนนั่นเลยเราลุบาดาเดียไรนั่นเช่นต้องยิ่งชีวิตเจ็บบุรุษเดียร์เราหาเลยเมื่อสอบยาเยสูงมาบาดาเดียเอริบาดาเดียไรนั่นเช่นต้องนะจะมาสรียาเจงเจนเลยลูกพยากะพอจาระได้สูงมาระได้ไรนั่นเช่นต้องเอ็งดูไลน่าจันทร์ดาวน่ะบลูจีเวชเนี่ยไลน่าจันทร์ดาวน่ะเลยสุรากูเชิญเลี้ยงบีโร่ท้ายามจีเวชเนี่ยมาท้ายามจีเวชดีทารีปอลวินทิชาลาอ๋อมันกันเนี่ยนายเอาหมูติมบีเร่มีคนอยู่มีบีเชิญทารีบูตรามาทีนี้ก็พีบีเร่สักหน่อยป๊อปเอ็งดีเชิญนี้ก็ดูมันดีลูกมีได้ดอกมะฮู้คุ้มบาบิลูร้องจะยานาปกุจีเวลีเอ็งดูมีเร่มีคนอ่ะจีอาเช่นตาริบุตรอาเรียสอบพยาธาพยาหัวเรบาดาเดียริวไล่นาจินต้องบีโรดีไทยนาฮาบาดเจ็บเลยสุบีโรกันเดียริวเปล่าเลยลูกผู้บาดาเดียวจินต้องอะไรล่ะจีเส้นอาจีนอ่ะคุกิดีบาดาเดียวไล่นาจินต้องเนสุเรปุกุริยากันเดียริวเปล่าเลยลูกฉันลูกจินต้องนะมาเก้าเนอากุดูริวที่ confession เราไล่เดี๋ยวสูงเลยอะตัวด่าตัวสีมาไล่หน้าเช่นตรงนั้นฮะมาเก้าเนี่ยอากูดูเรียวก้าวมุขเชี่ยงเปียงเจ็ดทางไปดิอากูดูกันนี่ลุ่มยาวตัวอะไรสักอากูดูเชี่ยงตัว confession เราไล่ทางเนี่ยพยายามมาดูท้าวบีเจ้ามาไล่ทางเนี่ยก้าวเชี่ยงตัวเอริลูด้วยเช่นตรงนั้นละที่ไม่ก่อนนี่ก็มีแต่ตัวไม่เนี่ยไม่ก่อนนี่ดิแต่มาเสวนาเดียก้าวเนี่ยไม่ละการที่อะไรเนี่ยพัฒน์พอยืนบนรั้วดาวเงินตีเด็ดได้ดูดีฮะนี่เส้นเนี่ยจันทร์ดวงจ้าเร่เจ้าสุจ้าเร่กุฎิเลี้ยงนกจ้าเอรุลูเสด็จกับดวงนกกับเจ้าแต่ดวงลูกเด็กฮารีฮะที่ดูดีเอตันน่ะมาลูกสุดเลยกันเดียร์รีพิลาเร่ปองเอริกันเดียร์รีเร่มาแต่ชู้ลูกแต่ชู้กันเดียร์กะเทชาธรรมะเวรณียะทีว่ามาเรียนจูขันสายาเราดูว่าเฉียนในปีทีว่าเรียนขันสายาเด
กันမျိုးဖြစ်တယ်ပေါ့အဲ့တချို့ကံကြတော့ဒီဘဝမခံစားရသေးဘူးမကျူးဝမဖြစ်သေးတဲ့အတွက်ကြောင့်ဒီဘဝပြီးတဲ့အခြားမဲ့သို့မဟုတ်နောက်ဘဝတွေကျမှခံစားရမယ့်ကံမျိုးတဲ့ဒါဆိုကံဆိုတာအမျိုးမျိုးရှိတယ်သူကမြန်မြန်အကျိုးသက်ရောက်တာမျိုးရှိတယ်လို့နေ့နေ့မှအကျိုးသက်ရောက်တာမျိုးရှိတယ်ပေါ့ဒီဘဝလုတဲ့အလုပ်တွေလည်းတူတူပဲလေဒါကြောင့်မို့လို့အစိုးရတွေကချမှတ်ကြတယ်မဟုတ်လားယေရှုယေရေရှိယေတို့စီမံကိန်းဆိုတာလေချက်ချင်းအကျိုးဖြစ်တာရှိတယ်အကြာကြီးနေမှအကျိုးဖြစ်တာရှိတယ်အဲ့တော့မြန်မြန်အကျိုးဖြစ်မဲ့ဟာကြတော့ယေတို့စီမံကိန်းပေါ့ကြာမှအကျိုးဖြစ်မဲ့ဟာကြတော့ယေရှိပေါ့တီးနံစိုက်တာတောင်မှပဲအခုလောလောဆယ်တလားတလားအတွင်းစားရမယ့်တီးနံရှိတယ်လို့ပဲနှစ်ချီကြာမှစားရမယ့်တီးနံရှိတယ်လေအဲ့ဒါလိုပဲကိုလုတဲ့အလုပ်တွေဟာဒီဘဝမှာတင်အကျိုးခံစားရတဲ့ကံဆိုတာရှိတယ်သို့မဟုတ်နောက်ဘဝကျမှအကျိုးခံစားရတဲ့ကံဆိုတာရှိတယ်အဲ့ဒီနှစ်မျိုးကိုအပြောင်းလဲလှုပ်ခြင်းလို့ဘာသာတရားကိုလိုက်နာခြင်းသုံးနာလားတဲ့မေးတာဆိုလိုတာကဒီဘဝမှာအကျိုးခံစားရမယ့်ကံကိုနောက်ဘဝကျမှအကျိုးခံစားရမယ့်ကံအဖြစ်ပြောင်းလဲဖို့ရတော်ခြင်းကိုကျင့်ရတာလားဘာသာတရားကိုလိုက်နာခြင်းသုံးနာလားလို့မေးတော့ရှင်သာရိပုတ္တရာမဟုတ်ဘူးတဲ့ဒါမဖြစ်နိုင်မဟုတ်ဘူးဆိုတာမဖြစ်နိုင်ဘူးလို့ပြောတာเนาะအဲ့တော့ဒီဘဝခံစားရမယ့်ကံတရားရဲ့ကံတရားအကျိုးခံစားရမယ့်ကံတရားဟာဒီဘဝမှာခံစားရမှာပဲနောက်ဘဝကျမှအကျိုးခံစားရမယ့်ကံတရားလည်းနောက်ဘဝမှာအကျိုးခံစားရဒီလိုဆိုလို့လားဖြစ်ပြင်ဒီနေ့စိုက်ပြီးတော့လက်ပြင်ကအသီးစားခြင်းလို့ရအောင်ညံ့နိုင်လို့တော့အဲ့ဒါကိုအပြောင်းလဲလုပ်ဖို့ဒီဘာသာတရားကိုလိုက်နာရှင်းသုံးတာလားလို့မေးတဲ့အခါကျတော့ရှင်သာရိပုတ္တရာမဟုတ်ပါဘူးငါရှင်။ဒီလိုဖြေတယ်။သူကအပြန်လန်ပြန်မေးတယ်။ဒါဖြင့်နောင်တမလွန်မှအကျိုးခံစားရတဲ့ကံမျိုးကိုတဲ့ဒီဘဝအကျိုးခံစားဖို့ရအောင်ပြောင်းလဲပစ်ဖို့မြတ်စွာဘုရားထာမသို့မဟုတ်မြတ်တော်အချင်းကိုကျင့်တာလား။ဘာသာတရားကိုလိုက်နာရှင်းသုံးတာလားလို့မေးတော့လေမဟုတ်ဘူးတဲ့ဆိုတော့အတိတ်တွေကကံတရားတွေကိုပြောင်းလဲလှုပ်ခြင်းလို့ဘာသာတရားတစ်ခုလိုက်နာကျင့်သုံးတယ်ဆိုတာမဖြစ်နိုင်တဲ့အရာတစ်ခုဒီလိုဆိုလိုတယ်နော်ဟောနောက်သူကဆက်မေးတယ်အဲ့လိုဆိုလို့ရှိရင်တဲ့ဒုက္ခဝေဒနိယကံဒုက္ခဝေဒနိယကံဆိုတာနှစ်မျိုးရှိတယ်ကုသိုလ်ကံဆိုလို့ရှိရင်ချမ်းသာတဲ့အကျိုးကိုပေးတယ်အကုသိုလ်ကံဆိုလို့ရှိရင်ဆင်းရဲတဲ့အကျိုးကိုပေးတယ်အဲ့ဒီတော့ဘာသာတရားကိုလိုက်နာကျင့်သုံးခြင်းဟာချမ်းသာတဲ့အကျိုးပေးတဲ့ကံကိုဆင်းရဲတဲ့အကျိုးကိုပေးတဲ့ကံအဖြစ်ပြောင်းမှုလုပ်တာလားတဲ့မဟုတ်ဘူးဒါနဲ့ဒါဖြင့်ဒုက္ခဝေဒနိယဆင်းရဲတဲ့အကျိုးကိုခံစားစေတဲ့ကံတရားကိုဒုက္ခဝေဒနိယချမ်းသာတဲ့အကျိုးကိုခံစားနိုင်တဲ့ကံအဖြစ်ပြောင်းလဲဖို့ဘာသာတရားကိုလိုက်နာကျင့်သုံးရတာလားမဟုတ်ဘူးလေ။ဘာမဟုတ်ဘူးဆိုတော့မဖြစ်နိုင်ဘူးပြောတာနော်။ဘာလို့လဲဆိုရင်ဒါ the law of nature ပဲလေ။သဘာဝတရားကြီးကိုပြောင်းလဲလုပ်လို့ဘယ်ဖြစ်မလဲ။သဘာဝတရားကြီးကိုပြောင်းလဲလုပ်လို့မရဘူး။အဲ့တော့ဒုက္ခဝေဒနိယကံကိုဒုက္ခဝေဒနိယကံဖြစ်အောင်ဘာသာတရားတစ်ခုလိုက်နာကျင့်သုံးတာလည်းမဟုတ်ဘူး။တရားဓမ္မလိုက်နာကျင့်သုံးတာလည်းမဟုတ်ဘူး။ဒုက္ခဝေဒနိယကံကိုဒုက္ခဝေဒနိယဖြစ်ပြောင်းဖို့ဘာသာတရားကိုလိုက်နာကျင့်သုံးတာလည်းမဟုတ်ဘူးဆိုတော့အဲ့တော့မကောင်းတာတွေလုပ်ပြီးတော့ကောင်းတာတွေ confession လုပ်လိုက်ရုံနဲ့မကောင်းတာတွေကကောင်းတဲ့အဖြစ်ပြောင်းသွားနိုင်ပါမလားပြောင်းနိုင်ဘူးလေဒါဖြင့်ဘုရားဘာသာမှာရောဝန်ချတောင်းပန်တာတွေရှိသလားရှိတယ်ဘုရားဘာသာဝန်ချတောင်းပန်တာဟာခွင်းလုံးချွတ်လွတ်တယ်လို့ပြောတာမဟုတ်ဘူးအကုသိုလ်ဆိုတာနှစ်မျိုးရှိတယ်လုတ်တုံးကဖြစ်သွားတဲ့အကုသိုလ်ကိုအာရမသအကုသိုလ်လုံလို့ဖြစ်တဲ့အကုသိုလ်အဲ့ဒီလုံလို့ဖြစ်ပြီးသားအကုသိုလ်ကိုပြောင်းလို့မရဘူးဘာလို့ဆို What a habit then cannot be undone လုတ်ပြီးသားတခုကိုမလုတ်ဘူးလို့ပြောလို့ရပါမလားပြီးသွားပြီလေပြန်ယူလို့လည်းမရဘူးလေဖယ်ကိစ္စတခုပဲဖြစ်ဖြစ်ပြောပြီးသားပြောပြီးသားဖြစ်သွားပြီလုတ်ပြီးသားကလုတ်ပြီးသားဖြစ်သွားပြီအဲ့တော့အဲ့ဒါလို့လုတ်ပြီးသားကိုမလုတ်သေးဘူးလို့ပြန်ပြီးတော့ပြောလို့မရတဲ့ဟာပေါ့ဒါဖြင့်ဘုရားဘာသာတွေကဒီဝန်ချတောင်းပန်တာခြေတယ်ဆိုတာဘယ်အိဗယ်လဲလို့ဆိုတဲ့အခါ
นะอามาเรามีวิเลือดสูงวิเลือดสิเทมาแต่องนุ่ยนุ่ยเนี่ยสิมากองพินนี่เดพินนี่เช่นอย่างอากุดูเรียตู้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 ล่ะเนี่ยเอร่ากูตาสุลูราเราอะตู้ยักไข่หนามบ่ตามาเป็นไอ้ยังกูพิจารณาบุอะตู้ยักไข่หนาอะตู้ยักไข่แบบเช่นไหนกูล่ะเช่นไหนเนี่ยกูชี้อะตู้ยักไข่ยักจะจำแต่ช่วยจะอะตู้เนาะยังเอาชอบไปได้หรือไม่ได้หรือเนาะที่มาเราการจะเรายังกงชอบรู้เราไม่อยากอู้ไอ้ชอบรู้ยังได้หนีหรือไม่ได้รัฐแม่รัฐผู้ยาตัวนี้เนาะยังมาชอบรู้ยาตัวนี้ไอ้ที่เส้นยาวมาชอบรู้ยามาไปเส้นเอ็งกุลีมาลายลิบอมยาตัวตัดละกันละรัฐแม่ยาได้ข้าจะเราไอ้ที่อากุดูรีฮะน้ำว่าจูบีบุกิลิตาฟอร์มชีโร่ไม่ชีรีด้วยจังตัวยังมาชอบไปเลยท่าไปท่าไอ้เราจะมาบรามาไปลูกขอทารุตุยัตตาปาปังกตังกามังกุตเลนะปิธิยติตุลุกทาระอากุดูริโกอากุดูริมันเนมยาโกกุดูเนปิดไปเลยฮะอากุกิเลปิดไปยาราไปบ่ไอ้เราปิดเองสุเรนี่ยามาเอ้ออาศิรันเนปิดมายาเนาะตามันลีเนี่ยตัวปิดเนาะป้วนทดออกมาเป็นยาโกไอ้เรากุดูริอากุดูริอาลงโกรันทำไมกุดูกามาปิดปีนุยาเนี่ยโนติโรธิเบียนะแต่ว่าเรามาพัชชีเอริกาทับบายัตตาปัปปังกตังกัมมังกุตเลนะปิฏฐิยติลุกท่าเรอกุตุริโหเรกุตุเตยาเนไปเตซะไอ้นี่กุตุอ่ะเบกุตุรงรู้สออัจฉะดาก็อรัตตมะกุตุบาเรตัมมังกุตุเนไปเลยไม่อยากบ่มูอรัตตมะกุตุก็มากันเตยาริโหแผ่ดาหมูกิเลสตาริโหแผ่ไล่กิเลสตาริโหแผ่ไล่ติဖြင့်กันเตยาริหาอโจไปไหนก็ไม่ရှိတော့ยีเนี่ยยีเนี่ยไม่ด้วยเอาท่าได้မျိုးစီလေးတစ်ခုလောလောပြီးတော့ပင်ပေါ့မပေါ့မျိုးစီလေးကိုဖြည့်ဆည်းလိုက်တယ်လို့ပဲသူကကုသိုလ်စွမ်းအားနဲ့ဖြည့်ဆည်းပြစ်လိုက်တာဒီလိုဆိုလိုတာပေါ့เนาะအဲတော့ဒီလိုကံတရားတွေကိုအပြောင်းလဲလုပ်ဖို့မြတ်စွာဘုရားထံရှင်းသုံးတာလားလို့ဆိုမဟုတ်ဘူးအဲတော့ဘုရားဘာသာတွေကဒီတောင်းပြီးတော့ဒီဝန်ချတောင်းမှန်တယ်ဆိုတာဟာခဏကတိုးလာမဲ့အကုသိုလ်တွေဒါကိုဝိပတိတာရဇအကုသိုလ်လို့ခေါ်တယ်ဝိပတိတာရဆိုတော့နှလုံးမသားမယားဖြစ်နေခြင်းကြောင့်ဖြစ်ပေါ်လာတဲ့အကုသိုလ်တရားတွေမဖြစ်အောင်တားတာအာရမ္မဇကိုတားတာမဟုတ်ဘူးဝိပတိတာရဇကိုတားတာဘွာကိုတားတယ်ဆိုတာအဓိပ္ပာယ်လည်းမရှိဘူးဘာလို့လဲဆိုလုပ်ပြီးသားလုပ်ပြီးသားဖြစ်နေပြီလုပ်ပြီးသားပြန်ဖြစ်လို့မရဘူးနော်ဒီအဓိပ္ပာယ်ကိုဆွလို့တယ်အဲ့တော့ဒီမှာဒုက္ခဝေဒနိယချမ်းသာတဲ့အကျိုးပေးတဲ့ကံတရားကိုဆင်းရဲတဲ့အကျိုးပေးတဲ့ကံတရားအဖြစ်ကြောင်းလွဲဖို့ဘာသာတရားကိုလိုက်နာတာလားဆိုလဲမဟုတ်ဘူးဆင်းရဲတဲ့အကျိုးပေးတဲ့ကံတရားကိုချမ်းသာတဲ့အကျိုးပေးတဲ့ကံတရားအဖြစ်ကြောင်းလွဲဖို့ဒီမြတ်ဘာသာတရားကိုလိုက်နာခြင်းသုံးတာလားဆိုတော့လဲမဟုတ်ဘူးတဲ့ဒီအဖြစ်ကိုဖြစ်တယ်နောက်ထပ်တစ်စုံကဘာလဲလို့ဆိုရင်ปริปักขเวทนิยาเนี่ยอปริปักขเวทนิยาปริปักขဆိုတာရင့်ကျက်ရင့်ကျက်ပြီးတာကံတရားရင့်ကျက်ပြီးလို့အကျိုးပေးတော့မဲ့ကံတရားอปริปักขเวทนิยาဆိုတာမရင့်ကျက်သေးလို့အကျိုးမပေးတဲ့ကံတရားအဲ့ဒီနှစ်ခုကိုအပြောင်းလဲလုပ်ဖို့ဘာသာတရားကိုရှင်းသုံးတာလားတဲ့ရင့်ကျက်ပြီးတဲ့ကံတရားကိုမရင့်ကျက်သေးတဲ့ကံအဖြစ်ပြောင်းလဲဖို့လားမရင်ကျက်သေးတဲ့ကံတရားကိုရင်ကျက်တဲ့ကံအဖြစ်ပြောင်းလဲဖို့ဘာသာတရားရှင်းသုံးရတာလားလို့ဆိုရှင်သာရိပုတ္တရာမဟုတ်ဘူးငါရှင်အဲ့ဒါအတွက်ရှင်းသုံးတာလည်းမဟုတ်ဘူးလေဟောနောက်တစ်ခုကဘဟုဝေဒနိယနဲ့အပ္ပဝေဒနိယတချို့ကံကအကျိုးတွေအများကြီးခံစားရတချို့ကံကအကျိုးနည်းနည်းလေးပဲခံစားရကံတရားအကျိုးထုတ်လို့ပုံရင်းမတူဘူးပေါ့အဲ့တော့ဘဟုဝေဒနိယလို့ဆိုတဲ့အကျိုးတရားတွေကိုများစွာခံစားရတဲ့ကံတရားကိုအပ္ပဝေဒနိယအကျိုးနည်းနည်းလေးခံစားရတဲ့ကံအဖြစ်ပြောင်းလဲဖို့ဘာသာတရားကိုလိုက်နာရှင်းသုံးတာလားမဟုတ်ဘူးတဲ့ဒါအပ္ပဝေဒနိယအကျိုးနည်းနည်းလေးခံစားရတဲ့ကံတရားကိုဘဟုဝေဒနိယအကျိုးတရားတွေအများကြီးခံစားရတဲ့ကံတရားအဖြစ်ပြောင်းလဲဖို့ညတော်ချင်းကိုရှင်းတာလားဘာသာတရားကိုလိုက်နာရှင်းသုံးတာလားဆိုဒါလည်းမဟုတ်ဘူးတဲ့
พอนั่งได้คือจะส่งไปได้วิธีนี้เนี่ยเอาวิธีนี้วิธีนี้สุดละจินเรไปเนี่ยเปล่าจูบไปไม่กันเนี่ยจูบไม่ไปได้กันบ่วิธีนี้สุดละจูดียังกูขันซ่าสีได้เด็ดพิปอสีได้เด็ดกันได้ยามอยู่เอาวิธีนี้สุดละจูบไม่ไปได้กันได้ยามอยู่ขอที่กันพิจารณาอยู่รู้ความอยู่ไอ้รู้วิธีนี้อจูปิอจูกูขันษาสิดะเดกันเตยาမျိုးကိုအဝိရဏိယအจูမပီးတဲ့ကံတရားအဖြစ်ပြောင်းလဲဖို့ညတော်ချင်းကိုချင်းရတာလားပါဒတရားကိုလိုက်နိုင်ခြင်းတော့သူမဟုတ်တာတွေအကုန်လုတ်ပြီးတဲ့အခါကျတော့ဒီကံတွေကလုံးဝအจูမပီးတော့ဘူးဆိုဖြစ်နိုင်မှာမလားဖြစ်နိုင်ဘူးလေမဟုတ်တာလုတ်တာလို့ရှိရင်ဝိရဏိယကံမှာဖြစ်နေပြီအจูပီးနိုင်တဲ့ကံဖြစ်နေပြီအဲ့ဒီအจูပီးနိုင်တဲ့ကံတွေကိုအจูမပီးရအောင်ပြောင်းလဲပြစ်ဖို့ဆိုတာမဖြစ်နိုင်ဘူးပဲတကူရှင်ကမှလုံးလို့မရတဲ့ကိစ္စတခုပေါ့နော်အေးအဲ့ဒါလို့မိခွန်းတွေကိုအပြန်အလှန်မေးလိုက်တာမိခွန်း10မျိုးဖြစ်သွားတယ်အပြန်ပြီးတော့မှတ်သားဖို့ရကဒိဋ္ဌဓမ္မဝေရဏိယနဲ့သံပရာယိကဝေရဏိယဆိုအပြောင်းလဲလုပ်ထားလားဒုက္ခဝေရဏိယနဲ့ဒုက္ခဝေရဏိယအပြောင်းလဲလုပ်ချင်တာလားပရိပက္ခဝေရဏိယနဲ့အပရိပက္ခဝေရဏိယအပြောင်းလဲလုပ်ထားလားဘဟုဝေရဏိယနဲ့အပဝေရဏိယအပြောင်းအလဲလုပ်ဖို့ဘာသာတရားကိုရှင်းသုံးတာလားဝေရဏိယနဲ့အဝေရဏိယကံကုကိုအပြောင်းအလဲလုပ်ဖို့ဘာသာတရားကိုရှင်းသုံးလို့တာလားလို့၅မျိုးမိဂွန်ဆယ်ဖို့အပြန်အလှန်မေးလိုက်တဲ့အခါမိဂွန်ဆယ်ဖို့အဲ့ဒီမိဂွန်ဆယ်ဖို့တွေဟာအကုန်လုံးအဖြေကနိုးပဲထွက်လာတယ်မဟုတ်ဘူးအဖြေမရဘူးဟုတ်ကဲ့ဒါဖြင့်ဘာအတွက်ရှင်းသုံးတာအရှင်ဘုရားကအကုန်လုံးနိုးကြီးပဲဖြေလိုက်တယ်ဒါဖြင့်အဖြေမထွက်လာတော့ဘာအတွက်ဘာသာတရားကိုလိုက်နာရှင်းသုံးတာပဲဆိုပြီးမိဂွန်းတစ်ခုထပ်တက်လာတယ်နော်အထကိမထံအာဟုသောဗကဝတိဇမ္မာစရိယဟောတိဘုရားမြတ်စွာဟောကြားတော်မူခဲ့တဲ့ဘာသာတရားကိုလိုက်နာရှင်းသုံးတာဒါဖြင့်ဘာအတွက်လိုက်နာရှင်းသုံးတာတော့ဆိုအမှန်တမ်းရှင်းတယ်ဟောတာတာလေးကအမှန်တမ်းရှင်းတယ်ဘာတုံးဆိုလို့ရှိရင်သူကတမ်းမရမှာဘယ်တော့မှမသိခဲ့ဘူးတဲ့ဘယ်တော့မှအသိဉာဏ်နဲ့မမြင်ခဲ့ဘူးတဲ့ဘယ်တော့မှကိုယ်တိုင်ကိုယ့်ရဲ့စိတ်แท้နှလုံးနဲ့မရောက်လာဘူးတဲ့ဘယ်တော့မှမျက်မှောက်မပြုခဲ့ဘူးတဲ့ဘယ်တော့မှကိုယ့်အသိစိတ်แท้မှာပေါ်မလာဘူးတဲ့အကြောင်းအရာတစ်ခုကိုတည်းပြီးဖို့မြင်ဖို့ရောက်ရှိလာဖို့မျက်မှောက်ပြုဖို့เนาะထိုတွင်သိနိုင်ဖို့ဘာသာတရားဆိုတာရှင်းသုံးရတယ်ဆိုလိုတာကမသိတာတွေသိဖို့ဘာသာတရားရှင်းသုံးတယ်လို့ဒီလိုပြောတာเนาะမသိသေးတာတွေသိဖို့အတွက်ဘာသာတရားရှင်းသုံးတယ်တဲ့ဒီလိုဖြေတာဘယ်တော့မှမသိခဲ့ရဘူးတဲ့ဘယ်တော့မှမမြင်ခဲ့ရဘူးတဲ့ဘယ်တော့မှမျက်မှောက်မပြုခဲ့ရဘူးတဲ့တရားဓမ္မတွေကိုသိဖို့မြင်ဖို့မျက်မှောက်ပြုဖို့အဲ့တော့သူအမှန်တမ်းထူးဆန်းတဲ့အသိဉာဏ်တွေရဖို့အတွက်လို့ဆိုတာမြတ်စွာဘုရားကကြည်အမြဲတမ်းအသိဉာဏ်ကိုဦးစားပေးတာလေဘုရားလို့ဆိုတာကသိသူလို့အဓိပ္ပာယ်ရတယ်ဗုဒ္ဓဆိုတာသိသူလို့အဓိပ္ပာယ်ရဟုတ်အဲ့တော့မသိသေးတာသိအောင်လုပ်တာအဲ့တော့ဘာသာတရားကိုလိုက်နာကျင့်သုံးတယ်ဆိုတာခုနကအခြေအနေတွေကိုပြောင်းပြစ်ဖို့မှမဟုတ်တာမဟုတ်ဘူးသို့တော်ဒီကနေ့ခေတ်ပုဂ္ဂိုလ်တွေကအခြေအနေတကူပြောင်းပြဖို့တွေလုပ်နေကြဖြစ်နိုင်မဖြစ်နိုင်ကိုယ့်အကိုစဉ်းစားကြည့်လှုပ်ရှားတာတွေလှုပ်ပြီးတဲ့အခါမှာပြောင်းပြမယ်မရဘူးလေမရဘူးမရနိုင်တဲ့အရာကိုရတယ်လို့ထင်နေလို့ရှိရင်ဒါမှားရင်းတဲ့အမြင်တစ်ခုပဲမှားရင်းတဲ့အမြင်တိုင်းဆက်လုပ်နေလို့ရှိရင်ဒါမှားရင်းတဲ့အမြင်ကိုမိစ္ဆာဒိဋ္ဌိလို့ခေါ်တယ်မှားရင်းနဲ့အမြင်တစ်ခုကိုလက်ခံထားတဲ့ပုဂ္ဂိုလ်ရဲ့ destination ကငရဲနဲ့တိရစ္ဆာန်ပဲ။ဒါလို့ဆိုလို့လားနော်။အဲ့တော့ရှင်သာရိပုတ္တရာကဖြေတယ်။ဘာအတွက်ဘာသာတရားကိုလိုက်နာကျင့်သုံးတာလို့ဆို။မသိသေးတာကိုသိဖို့မမြင်သေးတာကိုမြင်ဖို့မျက်မှောက်မပြုနိုင်သေးတာကိုထွေးမရသေးတာကိုရဖို့ရှင်းတာတဲ့။ဒါဖြင့်အရှင်ဘုရားမသိသေးတာမမြင်သေးတာမျက်မှောက်မပြုတ်နိုင်သေးတာတွေကဘာတွေတုံးဗျာလို့မေးစရာရှိလာတဲ့အခါကျတော့
พี่เด้เพราะน่ะทุกข์เวถ้าก็ทุกข์ผิดจองเตียเวถ้าก็ทุกข์ฤฉุญญิ้งตั้วได้อะยาเวถ้าก็ทุกข์ฤฉุญญิ้งมุยาด้วยอัจฉิละหมั่นเวลูกติสสาเตียผู้ตีบ่ลูกดิรู้สรุปละเออติสสาเตียไม่ตีได้เนี่ยกาลปัตลงตันเตียเเละมาเล่นี่มาเวติสสาเตียผู้ตีบีสุดในขาจารอคนน่ะก็เปล่าเลยอ่ะอลุลุลุ่มหยอกจิตศีลกุลิมาละตัวกันเตียผู้เปล่าน่ะหมอตูตีอ๋องลงไล่ตีอ๋องลงไล่รู้สิคนน่ะกิสสาฤโลโลพี้ตั๋วดิรู้สรุปดาบ่เนาะเออติสสาเตียผู้ไม่ตีได้เนี่ยกาลปัตลงตันเตียเเละมาเล่นี่ออกมาเวไอ้นี่ตันเตียเเละมาเล่ပြီးတော့တဝဲလဲလဲနဲ့ဒုက္ခရောက်နေမယ်အနေထားတွေကလွတ်မြောက်ဖို့အတွက်ဒါဟာဒုက္ခပဲဒါကဒုက္ခဖြစ်ခြင်းအကြောင်းတရားပဲဒါကဒုက္ခရဲ့ခြုံငိမ့်ရာဖြစ်တယ်ဒါကဒုက္ခခြုံငိမ့်ရာနိဗ္ဗာန်သို့ရောက်ချောင်းအကျင့်ပฏิပဒါဖြစ်တယ်လို့ဒါကိုသိဖို့ဒါကိုမြင်ဖို့ဒါကိုမျက်မှောက်ပြုနိုင်ဖို့ဘာသာတရားချင်းလုံးမှုလောက်ကြရတယ်အဲ့တော့ဘုန်းကြီးတို့တွေဘုရားဘာသာတွေတရားချင်းနဲ့ဥပုသ်ဆောင်တာပဲဖြစ်ဖြစ်เนาะသမာဓိကျင့်စဉ်ကိုကျင့်တာပဲဖြစ်ဖြစ်ဝိပဿနာကျင့်စဉ်ကိုပဲကျင့်တာပဲဖြစ်ဖြစ်ဘာအတွက်လှုပ်ထားလဲဆိုအမှန်တရားကိုသိဖို့လှုပ်ထားအဲ့ဒီအမှန်တရားဆိုတဲ့အဲဒီမှာဒုက္ခနိရောဓဆိုတာနိဗ္ဗာန်ပဲအဲ့တော့နိဗ္ဗာန်ကိုတွေ့မြင်မှဒုက္ခသမုဒယဆိုတဲ့တဏှာကိုဖယ်နိုင်တာဒုက္ခသမုဒယတဏှာကိုဖယ်မှဒုက္ခဆိုတာကိုရပ်ဆိုင်လို့ရမှာအဲ့ဒီအခြေအနေတွေရောက်ဖို့ရတဲ့ဒုက္ခနိရောဓဂามိနိပฏิပဒါလို့ဆိုတဲ့မဂ္ဂကိုဖုဒ္ဒနာမှာထူထောင်ရမှာ။ဘုရားဆောဗျာအကောင်လုံးဝင်းဆက်နေ။သစ္စာ၄ပါးဆိုတာ meditation ဒီ Buddhist practice တခုကိုအချင်းပြောလိုက်တဲ့စကားတခုပဲ။အချင်းဆုံးနည်းနဲ့ပြောလိုက်တာ။ Buddhist practice ပဲ။အဲ့တော့ဘုရားမသာတရားဟာဘာလို့ဟာမှလဲလို့ဆိုရင်ဒုက္ခနိရောဓဂามိနိပฏิပဒါကိုကျင့်အောင်ဒုက္ခနိရောဓဂามိနိပฏิပဒါဆိုတာဘာလဲလို့မေးမယ်ဆိုရင်မဂ္ဂင်7ပါးမဇ္ဈိမပฏิပဒါပဲအဲ့တော့မဇ္ဈိမပฏิပဒါဆိုတာဘေးကိုသွားရှာရမှာမဟုတ်ဘူးဘာလဲဆိုရင်သမ္မာဒိဋ္ဌိသမ္မာသင်္ကပ္ပသမ္မာဝါစာသမ္မာကမ္မန္တသမ္မာအာစီဝသမ္မာဝါယမသမ္မာသတိသမ္မာသမာဓိဆိုရဲမဂ္ဂင်7ပါးအချက်တရားပဲအဲ့ဒီမဂ္ဂင်7ပါးကိုမိမိရဲ့တဏ္ဍာမှာထူထောင်ပေးတာထူထောင်နေတဲ့အချိန်ကိုပုပ္ပဘာကမဲ့လို့ခေါ်တယ်ပုပ္ပဘာကမဲ့ဆိုတာဒီလောကုတ္တရာမဲ့မရခင်ရှေ့ပိုင်းမှာဖြစ်နေမဲ့မဲ့နဲ့ပြောတာဒီရှိခုကိုပေါင်းပြောတဲ့စကားမဲ့ဆိုတာအပေါင်းရဲ့နာမည် unity เนาะ unity of effect unity ကိုမဂ္ဂလို့ခေါ်တာဒီမြာဘာဖြစ်လို့မဂ္ဂလို့ခေါ်တာတုန်းလို့ဆိုတော့အထက်ကရာဆရာကြီးတွေဖွင့်ပြတာသိပြီးတော့သဘာဝကျတယ်သမောဝိနောရဏီတက္ကရာမှာ3မျိုးဖွင့်ထားတယ်။အဲ့ဒီ3မျိုးဟာမစဉ်းစားတတ်ရင်မသိဘူး။စဉ်းစားတတ်လို့ရှင်အလုံးကိုဟိုချီကျူးလို့မကုံနိုင်လောက်အောင်သဘာဝကိုဖော်ဆောင်ပြီးတော့ပေးတဲ့ definition တခုပဲ။မဂ္ဂရဲ့အဓိပ္ပာယ်ကိုပထမဘာနဲ့ပြောလဲလို့ဆိုနိဗ္ဗာန်တ္တိကေဟိမဂ္ဂယတိတိမဂ္ဂောတဲ့။မဂ္ဂဆိုတာတဲ့နိဗ္ဗာန်လိုချင်တဲ့ပုဂ္ဂိုလ်ကြီးရှာရမယ့်တရားတဲ့။ဒါဘိကိဏတွေအတွက်ပြောလိုက်တာလေမင်းတို့နိဗ္ဗာန်ရခြင်းဘာလို့အောင်မလဲဟောဒီမဂ္ဂင်7ပါးဒီ7ခုကိုရှာလို့ပြောတာเนาะဒါဖြင့်ကဲရှာပြီနိဗ္ဗာန်ကိုဘယ်သူကရှာပေးမှာလို့ဆိုနိဗ္ဗာန်နံမဂ္ဂတိကဝိတ္တိတိမဂ္ဂောတဲ့သူဘာသူရှာသွားလိုက်မယ်ဟောဒါဒုတိယ definition ပေးတာနောက်တစ်ခါ definition တစ်ခုပေးတာသူဘာသူရှာသွားတာဘယ်လိုရှာတာတုံးဆိုကိလေသာမာရင်တော့နိဗ္ဗာန်နံခိစတိတိမဂ္ဂောကိလေသာတွေကိုဖယ်ရှားပြစ်ပြီးတော့နိဗ္ဗာန်နဲ့ပြည့်ဝင်သွားတာပဲ။ဟောနိဗ္ဗာန်ကိုတွေ့အောင်သူပဲဒါကြောင့်မို့လို့မက္ခဆိုတဲ့နာမည်ပေးထားတာတဲ့။နော်မက္ခဆိုတဲ့အဓိပ္ပာယ်ရဲ့စကားလုံးကိုအဓိပ္ပာယ်၃မျိုးမှတ်ရမယ်။နိဗ္ဗာန်လိုချင်တဲ့ပုဂ္ဂိုလ်ကြီးရှာရတဲ့အရာနိဗ္ဗာန်ကိုရှာပေးထားတဲ့အရာကိလေသာတွေကိုဖယ်ရှားပြီးတော့နိဗ္ဗာန်ထဲကိုဝင်ရောက်တဲ့အရာလို့အဲ့ဒါဟာဘသူတွေလဲလို့ဆိုလို့ရှိရင်တမာဒိဋ္ဌိတမာသင်္ကပ္ပတမာဝါစာစတယ်ဒီမဂ္ဂင်7ပါးပဲအဲ့ဒီမဂ္ဂင်7ပါးဟာပုပ္ပဘာဂလို့ဆိုတဲ့ဝိပဿနာဉာဏ်အခိုက်မှာဆိုလို့ရှိရင်တခါတည်းရကြတော့တမာဒိဋ္ဌိကရှေ့သွားတယ်တခါတည်းရကြတော့
เนาะตัมมาตมะรีโตตัมมาวายามะโตตัมมาตะดิโตอ่ะอุซองนี่แหละทีนี้ตะคู่สีตะคู่สีตั้วเอ้อน่ะดิก็อกုံลงซ้ายอินตัตติหาตะเจญีผิดตั้วบีตู้อลุโกตู้ตะญีเด้ตะเจญีเด้หลุดตั้วบีตะคู่เด้แก่ตู้ผิดตั้วบีสมมุติฉันดาลอกุฏระแม่ผิดตั้วมณีเตวตะซ้าถองตะซ้าตะซ้ายอตะซ้าถองผิดนี่เด้เลยส่วนดาวิปัตตนะอเสร็จมั้ยสิวิปัตตนะอเสร็จแม่กันปุพพบาก็แม่ลูกขอไอ้นี่ปุพพบาก็แม่ขะอเสร็จเนี่ยล่ะลูกตะซ้าถองตะซ้าเลี่ยวไม่ရှိတော့เว้ยเนี่ยตะญีเด้ซ้อนส่องหมู่ปี้ตั้วไปဆိုတဲ့အခါကျတော့လောကုတ္တရာမက္ခဖြစ်သွားရောအဲ့ဒီလောကုတ္တရာမက္ခဖြစ်သွားပြီဆိုတဲ့အခါမှာဆံရဆံရကိလေသာတွေကိုဖယ်လိုက်တာဆံရဆံရကိလေသာတွေကိုဖယ်တဲ့အခါနိဗ္ဗာန်ကိုလည်းပဲမျက်မှောက်ပြုတ်ပြီးတော့တည်လိုက်တယ်နိဗ္ဗာန်ကိုအာရုံပြုတ်ပြီးတော့ဆံရဆံရကိလေသာတွေကိုဖယ်ရှားပြစ်လိုက်တော့အမှန်တရားကိုသိခြင်းကိစ္စအဲ့ဒီမှာအဆုံးသတ်သွားတယ်အဲ့တော့ဘာသာတရားကိုလိုက်နာရှင်းသုံးတယ်ဆိုတာအဲ့ဒီအသိဉာဏ်နေရအောင်ရှင်းသုံးတာတမဟာပြင်ပြောမယ်ဆိုလို့ရှိရင်တော့ဘာသာတရားကဘာလို့ရှင်းသုံးကြတာတော့ဆိုနိဗ္ဗာန်ရခြင်းလို့လို့ဖြေကောင်းဖြစ်တယ်ဗုဒ္ဓဘာသာတွေအနေနဲ့အခုရှင်သာရိပုတ္တရာမထေရဖြေထားတဲ့အဖြေအလွန်ပြည့်စုံတဲ့အဖြေနော်အေးဘယ်တော့မှမသိသေးတာတွေသိဖို့ဘယ်တော့မှမမြင်ခဲ့တာတွေမြင်ဖို့ဘယ်တော့မှမရခဲ့သေးတာမျက်မှောက်မပြုခဲ့သေးတာတွေရဖို့မျက်မှောက်ပြုဖို့ဒါဖြင့်ဘယ်တော့မှမမြင်ခဲ့သေးတာတွေမရသေးတာတွေဆိုတော့ဘာတော့ဆိုသစ္စာလေးပါ။တန်တရားမှာဒါမသိခဲ့လို့ဘုန်းကြီးတို့တွေတန်တရားထဲမှာလဲနေတာကိုမြတ်စွာဘုရားကိုယ်တိုင်ကလည်းပဲသစ္စာလေးပါကိုမသိလို့တန်တရားလဲခဲ့တာတဲ့။ငါလည်းတန်တရားလဲခဲ့ရတယ်မင်းတို့လည်းတန်တရားလဲခဲ့ရတယ်အခုသစ္စာလေးပါးကိုသိသွားပြီသိသွားတာနဲ့တည်းနဲ့တန်တရားလည်ခြင်းအကြောင်းတွေကိုဖယ်ရှားပြီးသွားပြီဒီလိုဆိုလို့လားနော်အေးဒါကြောင့်မလို့တရားချစ်ခင်သူတော်စင်ပရိသတ်ပေါင်းတို့ဘုရားမြတ်စွာဟောကြားတော်မူခဲ့တဲ့တရားတော်တွေပိဋကတ်သုံးပုံထဲမှာတကယ်အစီအနစ်အနေနဲ့မြန်မာပြည်မှာရှိနေတုံးပါမမှန်ကန်ကန်နဲ့ဒီတရားတွေကိုလေ့လာလိုက်စားကြမယ်သိရှိအောင်ကြိုးစားကြမယ်ဆိုရင်အများကြီးသိရှိနိုင်ပါဖျားတရားတော်တွေကမြန်မာပြည်မှာပြည်ပြည်ဝဝတည်ရှိထွန်းကားနေစေပဲဖြစ်တယ်။ဒီတရားတော်တွေမြန်မာပြည်ရောက်လာအောင်တည်ဆောင်းလာခဲ့ကြတဲ့ဘုန်းကြီးတို့တွေရဲ့ကျေးဇူးရှင်တွေရှင်ရဟန်းစတဲ့ယဟန္တာယဟန်တော်အရှင်မြတ်ကြီးတွေပဲဖြစ်တယ်။တန်ခါတွေဟာတည်ဆောင်းလာပြီးတော့စင်စက်မပြတ်ပို့ချပေးခဲ့လို့ဒါနဲ့ဒီတရားတွေရဲ့အထိပ္ပယ်ကိုသိနိုင်ခွင့်ရတယ်။အကယ်၍စာအုပ်တွေသာတည်လာပြီးတော့ဗီဒီယိုတွေထည့်ပစ်ခဲ့မယ်ဆိုလို့ရှင်ဘယ်ဝတ်တည်မှာပေါ့အဲ့ဒါစာအုပ်ရှိပြီသင်ဖို့လည်းတို့တယ်အခုလိုသင်ယူပို့ချမှုတွေနဲ့အခုဒီကနေ့ခေတ်မြန်မာနိုင်ငံမှာပရိယတ်တိစာသင်တဲ့ကြီးတွေထူထောင်ပြီးတော့စာသင်နေကြတယ်ပို့ချပေးနေကြတယ်အဲ့ဒါလို့လုပ်နေတာဟာဒီသာသနာတော်တည်တံ့ရေးအတွက်သာသနာတော်ထွန်းကားရေးအတွက်လှုပ်လှုပ်နေကြတာဆိုတာဘုန်းကြီးတို့သဘောပေါက်ဖို့လိုအပ်တာပေါ့ဒါကြောင့်မို့စာပေကျမ်းဂန်နေတဲ့မှာပရိယတ်တိယထိတာယသာသနာထိတံသင်ယူမှုရှိနေတဲ့များကာလပတ်လုံးသာသနာရှိတယ်။အဲ့တော့သင်ယူတယ်ဆိုတဲ့အခါမှာတရားဓမ္မတွေကဒုနဲ့မဆိုင်ဘူးလို့မအောင်မိနေနဲ့ကိုယ်လည်းတစ်ပိုင်းတစ်နိုင်သင်ရမှာပဲဖြစ်တယ်။ဟုတ်။ဘုရားဟောတဲ့တရားတွေကိုကိုယ်တိုင်သိအောင်သင်ဖို့လိုအပ်တယ်။အနည်းဆိုရင်သူများပြောတာမင်းငေးမောပြီးတော့ဟိုဟာပြောရင်ဟုံနုံနုံဒီဟာပြောရင်ဟုံနုံနုံဟိုတရားနာဟုံနုံနုံဒီတရားနာဟုံနုံနုံနဲ့ဒီလိုဟုံနုံနုံတွေကနေထွက်လာမှာမဟုတ်တော့ဘူး။ဟမ်အဲ့တော့ကိုယ်ကိုယ်တိုင်သိနိုင်ခွင့်ရှိပါလေရဲ့နဲ့မသိနိုင်ဘူးဆိုလို့ရှိရင်မသိဘူးဆိုလို့ရှိရင်ကိုယ့်အတွက်မှာဒါအိမတန်မတို့ဟာလိဟင်းနေတာပဲလို့ဒီလိုသဘောကျပြီဘုရားမြတ်စွာဟောကြားတော်မူခဲ့တဲ့တရားတော်တွေကိုအနှစ်သာရချုပ်တို့တွေအမှန်သိအောင်ကြိုးစားအားထုတ်သင့်တယ်ဘာသာတရားလိုက်နာကျင့်သုံးခြင်းရဲ့ရည်ရွယ်ချက်အစစ်မှန်ဟာမသိသေးတာတွေသိဖို့အမှန်တရားတွေကိုသိဖို့ရှင်းသုံးခြင်းဘာသာတရားတိုင်းလိုက်နာခြင်းသာဖြစ်တယ်။ကံတရားတွေကိုအပြောင်းလဲလုပ်ဖို့ဘာသာတရားကိုလိုက်နာတာမဟုတ်ဘူးဆိုတဲ့ရှင်သာရိပုတ္တရာရဲ့အဖြေရှင်မာကုတ္တိကတို့ရဲ့အမေးကိုနာယူမှတ်သားလို့အဖြေတရားတိုင်းဘုန်းကြီးတို့တွေအသိဉာဏ်ရအောင်ရှင်းကြံကြိုးကုပ်အားထုတ်တော်မူနိုင်ကြပါစေကုန်တည်း။
กมิตรปุยอังตัตวามยาสวาวิยังกวาฉันนาจะวาสีตัตวามยาสวาวิยังกวาฉันนาจะวาสีมิตรายิจังตุงกับฉันยินยันจะวาสีมิตรายิจังตุงกับฉันยินยันจะวาสีเพชฌิจัมมาสิจันตาดุยัสสันดะปิวาสีเพชฌิจัมมาสิจันตาดุยัสสันดะปิวาสีภูลันดาทุกขปิงเกสะมิตาปุณิณดุติงมามโนตระดิตาวิตัมปวายันดุทุกันตะกาเมตตาปุณิณดุติงมาสุปองปุอะเมตตาตะหุยอมอยู่ปาวินเวลาเมเนยอมญินเชยยงป้องสงยะอัจจังตะวิตันจิเมอุตุงลงสงยาสวาตัตตวะโตอิมโนตระดิเมญะผุสินเอจีลินติเยสินจีจินสิ่งณะลุงติหุโตเยไอญีอะตเวนัยทุกขปิงสาสินทาวระอิญญะจิตาตายาปวนลันฉัมมาทุกขดิหุโตกุมุฑฑราจาวันโนติภูลันตังวันตาชินญูวุมมุลุเลยจิญูเวจงผู้ปวญญะกองนี้ภิเวทุกขันนกาลีอ๋องลีเตยောชะตินเปญปิริติหุโตยนันโนติปวายันตุก้องสวามะตุยใจไหลหีณีจะอภาสิกงตติ